ཡ་ཇུ་ལེ། ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུན། ད་དེ་རིང་ང་ཏང་བསྟོད་པའི་ཕན་ཡོན་དེ་ནི་མཇུག་མའི་ཚིག་གསུམ་པའི་ཁ་ཞུན་ཇུ། འདི་ནི་སྐྱེས་པའམ་ནི་བུད་མེད་ཡིན་ཀྱང་རུང་། སྐྱེ་བ་འདིའམ་མ་འོངས་སྐྱེ་བ་ཐམས་ཅད་དུ། འཇིག་རྟེན་ལས་འདས་དགོས་པ་ཀུན་འགྲུབ་འགྱུར། ཞུ་ཁན་ནི་ཚིག་གསུམ་པོ། སྐྱོད་པ་ང་ཏང་བསྟོད་པའི་ཕན་ཡོན་པོ་ཚིག་ང་ཏང་དྲུག་ཡོད་དེ་ནོག། ད་ནི་ཞུ་ཁན་ཙོགས་ལ་གང་ཞིག་རྟག་ཏུ་ཐོ་རངས་ལ་ནི་གུས་པ་ཡིས་ཞུ་ཁན་ནི། སྐྱོད་པ་ད་ང་ཏང་དག་ནི་དེ་ནི་ཐུགས་རྗེ་ཆེན་པོ་བ་དེ་ནི་བསྟོད་པ་ལ་དེ་ནི་བསྟོད་པའི་ཕན་ཡོན་ཅི་ཡོད་ཀྱག་ཟེར་ན། དེ་ནི་སུ་ཞིག་གིས་དེ་ནི་ང་དེ་ནི་དུས་རྟག་ཏུ་དེ་ནི་སྔ་ཏོག་ནས་བཞེངས་ཏེ་དེ་ནི་ཐུགས་རྗེ་ཆེན་པོའི་དེ་ནི་སྐུ་ད་ག་ཟུག་ཞིག་ཡིན་ན་དེ་འོན་བཤམས་ཏེ་དེ་ནི་དེ་ཀ་ང་ཏང་རང་དེ་ནི་ང་ཏང་མཆོད་ཡོན་ག་ཟུག་ཞིག་ཕུལ་ན་མཆོད་པ་འོན་ཕུལ་ཏེ་དེ་ནི་ང་ཏང་གནས་ཁང་བྱི་དོར་བཅོས་སེ་དེ་ནི་རང་དེ་ནི་སྐྱིལ་ཀྲུང་བཅོས་སེ་ལེ་མོ་བཅོས་ཤིག་བཞུགས་སེ་དེ་ནི་ང་ཏང་སྤྱན་རས་གཟིགས་དེ་ནི་སེམས་མི་ནང་བསྒོམས་ཏེ་མཉམ་པོ་དེ་ནི་ང་ཏང་བསྟོད་པོ་དེ་ནི་ང་ཏང་དག་ཅིང་གསལ་བ་ཞུས་ཏེ་ཚིག་དག་པོ་མ་ནི་གསལ་པོ་བཅོས་སེ་དེ་ནི་བསྟོད་པ་ཕུལ་དགོས་ས་ནོག་ཞུས་སེ། དེ་ནི་དག་ཅིང་གསལ་བ་ཞུ་ཁན་དག་ནི་ཞུ་ཁན་ཙོགས་དེ་ནི་ང་ཏང་མང་པོ་མ་དག་པ་མན་པ་དག་བཅུག་ཅེས། ཀ་བོ་དང་ཡང་དང་ངེ་ཅིག་ཞུས་པས་ན་ལ། དེ་ན་ཙོགས་ས་མང་པོ་ཞིག་སྟེ་འོང་ཞིག་རུ། ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ་ཟེར་མང་པོ་ཞིག་སྟེ་ཞུ་ཁན་འདུག། ལྷ་ཡི་ཚོགས་འོ། ལྷ་ཡི་ཚོགས་བདུད་དང་ཚངས་པའི་བསྟོད་པ་པོ། ལྷ་ཡི་ཚོགས་ཞུས་ན་འགྲིག་ག་མ་ནོག། ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ་ཞུ་ག་ཚང་མ་ན། ལྷ་ཡི་ཚོགས་བདུད་དང་ཚངས་པའི་བསྟོད་པ་བདུད་དང་ཞུ་ཚོགས་ལྷ་ཡི་ཚོགས་ཞུ་ཅིག་དང་དེ་འགྲིག་ག་མ། ལྷ་ཡི་གཙོ་བོ་དེ་བདུད་དང་དེ་ན་ཙོགས་ས་ཚངས་པ་ཞུས་སེ་དེ་འོན་ཞུ་ནོག། ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ། ད་དེ་ཙོགས་སེ་ཨི་ཀ་ཚིག་མ་དག་པ་མང་པོ་ཞིག་དེ་ཟུག་མང་པོ་མོལ་འདུག་ག། ནང་ངས་ཞུ་ཁན་ཙོགས་དྲི་ཞིམ་རལ་པའི་ཕྲེང་བ་དམར་སེར་སྐྱུག་པ་པོ་ཟེར་སོགས་རེད། ད་མ་ནི་དེ་ཙོགས་མང་པོ་ཞུ་རོ། ད་མ་ནི་དེ་ཟུག་མན་པ་མ་གསལ་པོ་ཚིག་དག་པོ་དེ་ནི་གསལ་པོ་ད་ནི་ཞུ་ཁན་ཙོགས་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ། དེ་ཟུག་མན་མན་དོ་ར། ལྡེ་མོ་བཅོས་སེ། དེ་ནས་ང་ཏང་ཐུགས་རྗེ་ཆེན་པོ་བསྟོད་པ་དེ་ནས་འཇིག་རྟེན་མགོན་པོ་ང་ཏང་ཚར་གཉིས་གསུམ་ཙམ་འདོན་ན་ར་མ་ནི་མང་པོ་པ་ནོ་ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ་དེ་དེ་ཁྱོང་ཚོགས་རྒྱབ་ཤིང་ནི་མ་ནི་དེ་དེ་ཁྱོང་ཁན་ཚོགས་མན་པ་ཁོ་པ་མང་པོ་འདོན་དགོས་ཤེས་དུས་མི་ཀྱག། ཁོ་གང་འདོན་ཁན་པོ་ཐེངས་མ་གཅིག་འདོན་བསྟོད་པའོ། ཐེངས་མ་གཉིས་འདོན། ཐེངས་མ་གསུམ་འདོན། གང་འདོན་ཁན་པོ་ཁྱེར་ཏེ་ན་ང་ཏང་བདེ་མོ་བཅོས་སེ་གསལ་པོ་བཅོས་སེ་སྙན་པོ་བཅོས་སེ་མི་སུ་ཞིག་གི་ཨི་ཟུག་དང་ཉན་ན་ཡོད་ན་མ་བདེ་མོ་འདོན་ཅེས་ས་ལ། དེ་བདེ་མོ་བཅོས་སེ་འདོན་ན་ཨི་ཚིག་ཁོ་རང་ཁ་ནས་དོན་དག་པོ་ཧ་གོ་ཅེས་མང་པོ་ཀྱག། སྐྱོད་པ་ས་ན་དེ་འོན་བདེ་མོ་བཅོས་སེ་འདོན་ན་དེ་ནི་ཨི་ན་བསྟོད་པའི་ཕན་ཡོན་ཁོ་རང་ཨིན་ན་ཞུ་ཁན་ཚོ་ཚིག་དག་པོ་གསལ་པོ། སྒྲ་དག་གསལ་གསུམ་ཞུས་སེ་དེ་ཟུག་འདོན་དགོས་ས་ནོག། དེ་འདོན་ན་དེ་ནི་ཅི་ཡོད་ཀྱག་ཞུ་ན་དེ་ནི་བསྟོད་པའི་མཆོག་དེ་དག་ཅིང་གསལ་བ་བསྟོད་བྱས་ན་དེ་ནི་ང་ཏང་དེ་ནི་ཚིག་ཞུ་ཁན་ཀ་འདི་ནི་སྐྱེས་པའམ་ནི་བུད་མེད་ཡིན་ཀྱང་རུང་། དེ་ནི་བསྟོད་པ་ཕུལ་ཁན་བོ་དེ་ནི་ང་ཏང་ཕོ་ཡི་དབང་པོ་དང་ལྡན་པ་བུ་ཚ། མོ་ཡི་དབང་པོ་དང་ལྡན་པ་བུ་མོ། འོ་ད་དེ་ན་ཙོགས་ས་རྒྱལ་པོའི་རིགས། བྲམ་ཟེའི་རིགས། དེ་ན་ཙོགས་སྨན་པའི་རིགས། དེ་ན་ཙོགས་ག་ཟུག་ཞིག་རྒྱལ་པོ་དེ་ནི་སྐུ་དྲག་དེ་ཟུག་ཙུག་ཞིག་ཡིན་ནའང་ཕོ་ཡིན་ནའང་མོ་ཡིན་ནའང་དེ་ནི་ང་ཏང་མི་དབུལ་པོ་ཡིན་ནའང་ཕྱུག་པོ་ཡིན་ནའང་སུ་ཞིག་ཡིན་ནའང་རུང་། ཨ་ལ་སུ་ཞིག་ཡང་ཞུས་ཏེ་ན་དཔེ་སྤྱན་རས་གཟིགས་ཡིད་ལ་བསྒོམས་སེ་སྒྲ་དག་གསལ་གསུམ་གྱི་སྒོ་ནས་བསྟོད་པ་དེ་ཕུལ་ན་དེ་ནི་སུ་ཞིག་ཡིན་ནའང་དེ་ནི་ང་ཏང་ཅི་ཡོད་ཀྱག་ཟེར་ན་སྐྱེ་བ་འདིའམ་མ་འོངས་སྐྱེ་བ་ཐམས་ཅད་སྐྱེ་བ་འདི་ཚེ་འདིའམ་ཡང་ན་མ་འོངས་པའི་སྐྱེ་བ་ཐམས་ཅད་དུ་འཇིག་རྟེན་དང་འཇིག་རྟེན་ལས་འདས་པའི་དགོས་པ་ཀུན་འགྲུབ་པར་འགྱུར་ར་ནོག། འགྲུབ་པ་ནོག་ཞུས་ཟེར། ད་ཅི་ཞུས་ཟེར་ན་ཞུ་ན་སྐྱེ་བ་འདིའམ་ཚེ་འདི་དེ་ནི་ང་ཏང་མི་འདོད་པའི་རྐྱེན་མང་པོ་ཞིག་ཡོད་ཀྱག། འདོད་པའི་དེ་ནི་ང་ཏང་ཨ་ཟུག་མང་པོ་ཞིག་གི་དེ་མི་འགྲུབ་ཅེས། མི་འདོད་པའི་རྐྱེན་ངན་མང་པོ་ཡོང་ཅེས། ང་ཏང་མང་པོ་ཡོད་དེ་དེ་འོན་མི་འདོད་པའི་རྐྱེན་ངན་ཞི་ཅེས། འདོད་པའི་དོན་ཐམས་ཅད་འགྲུབ་ཅེས་ཡོང་ནོག། མ་ཚད་མ་འོངས་པའི་དེ་ཚེ་འདི་མ་ཚད་སྐྱེ་བ་ནས་སྐྱེ་བ་མ་འོངས་པའི་སྐྱེ་བ་ཐམས་ཅད་དུ་འཇིག་རྟེན་ཞུ་ན་དེ་ནི་ང་ཏང་འཇིག་རྟེན་པའི་དེ་ནི་ང་ཏང་ལམ་ཞུ་ནོག། ཀ་བོ་ང་ཏང་ལམ་ལྔ་གསུམ་ 15འི་ནང་ནས་ཀ་བོ་ཁྱེར་ཏེ་ན་ཚོགས་ལམ་དང་སྦྱོར་ལམ་ཞུས་སེ་ཡོད་ནོག། དེ་བོ་ཉིད་ཁྱེར་ཏེ་ན་འཇིག་རྟེན་པའི་ལམ་ཞུ་ནོག། དེ་ནི་མཐོང་ལམ་སྒོམ་ལམ་མི་སློབ་ལམ་འཇིག་རྟེན་ལས་འདས་པའི་ལམ་ཞུ་ནོག། འོ་དེ་མ་ཚད་དེ་ནི་སྤྱན་རས་གཟིགས་ཡིད་ལ་བསྒོམས་ཏེ་སྒྲ་དག་གསལ་གསུམ་གྱི་སྒོ་ནས་བསྟོད་པའོ་ཕུལ་ན་ཚེ་འདིའི་མི་འདོད་པའི་རྐྱེན་ཐམས་ཅད་ཞི་ཅེས་དང་། དེ་ནི་འདོད་པའི་དོན་ཐམས་ཅད་འགྲུབ་ཅེས་མ་ཚད་སྐྱེ་བ་ནས་ཚེ་རབས་ཀུན་ཏུ་དེ་ནི་ང་ཏང་ མ་འོངས་པའི་སྐྱེ་བ་ཀུན་ཏུ་ཏེ་ནེ་འོ་ད་ང་དང་ཨ་ཟུག་གོ་འཇིག་རྟེན་པའི་ལམ་ཚོགས་ལམ་སྦྱོར་ལམ་ལ་སོགས་པ་མ་ཚད་ཏེ་ནེ་ང་དང་འོ་ད་རྒྱུ་སྙིང་རྗེ་ནེ་བརྩམས་ཏེ་བྱང་ཆུབ་ཀྱི་སེམས་ལ་སོགས་པ་རང་རྒྱུད་ལ་སྐྱེ་ནོག། མ་ཚད་ཏེ་ནེ་ཏེ་མ་ཚད་འཇིག་རྟེན་ལས་འདས་པ་ཞུ་ཅེས་དང་མཐོང་བའི་ལམ། ཏེ་ནེ་ང་དང་འཇིག་རྟེན་ལས་འདས་པའི་ལམ་ཞུ་ན་མཐོང་ལམ་སྒོམ་ལམ་ཏེ་ཚང་མ་ཏེ་ནེ་རང་རྒྱུད་ལ་སྐྱེས་སེ་མཐར་འདོད་པ་ཀུན་འགྲུབ། ཏེ་ནེ་འོ་ད་ང་དང་སངས་རྒྱས་ཀྱི་གོ་འཕང་རིན་པོ་ཆེ་ཨེ་ནེ་ཐོབ་ཅེས་སི་ཏེ་ཙོགས་སི་ང་དང་ཕན་ཡོན་ཆེན་མོ་ཡོད་དེ་ན་ཞུས་སེ་འོ་ད་ཏེ་བོ་ཞུས་སེ་ན་ཧ་ལ། འདི་ནི་སྐྱེས་པའམ་བུད་མེད་ཡིན་ཀྱང་རུང་། སུ་ཞིག་ཡིན་ནའང་སྐྱེས་པ་བུ་ཚ་ཡིན་ན་བུ་མོ་ཡིན་ན་ཉལ་བ་ཅན་ཡིན་ན་ཕྱུག་པོ་ཡིན་ན་རིགས་དམན་པ་ཡིན་ན་རིགས་མཐོན་པོ་ཡིན་ན་སུ་ཞིག་ཡིན་ནའང་སུ་ཞིག་གི་བཏོན་ནའང་འགྲིག་ག་ནོག། སུ་ཞིག་ཡང་ཏེ་ནེ་གང་ཞིག་རྟག་ཏུ་ཐོ་རངས་སྔ་ཏོག་ནེ་བཞེངས་ཏེ་ད་ཅི་ཞུ་ཁན་ཙོགས་སྤྱན་རས་གཟིགས་ཡིད་ལ་བསྒོམས་ཏེ་སྒྲ་དག་གསལ་གསུམ་གྱི་སྒོ་ནས་བསྟོད་པའོ་ཕུལ་ན་ཏེ་ནེ་ཚེ་འདིའི་མི་འདོད་པའི་རྐྱེན་ཐམས་ཅད་ཞི་ནོག། འདོད་པའི་རྐྱེན་ཐམས་ཅད་འགྲུབ་པ་ནོག། མ་ཚད་སྐྱེ་བ་ནས་ཚེ་རབས་ཀུན་ཏུ་སྤྱན་རས་གཟིགས་ཀྱིས་རྗེས་སུ་བཟུང་སྟེ་སྙིང་རྗེ་རང་རྒྱུད་ལ་སྐྱེས་སེ་སྙིང་རྗེ་ཏེ་ནེ་ས་བོན་བཅོས་སེ་བྱང་ཆུབ་ཀྱི་སེམས་རང་རྒྱུད་ལ་སྐྱེ་བའི་ཚོགས་ལམ་སྦྱོར་ལམ་ལ་སོགས་པ་ཐོབ་པའི་འཇིག་རྟེན་པའི་ལམ་དང་། ཏེ་ནེ་ཏེ་ལ་བརྟེན་ནེ་ཏེ་ནེ་འཇིག་རྟེན་ལས་འདས་པའི་ལམ་མཐོང་ལམ་ལ་སོགས་པ་རང་རྒྱུད་ལ་འགྲུབ་སྐྱེས་སེ་ཏེ་ནེ་འདོད་པའི་དོན་ཀུན་ང་དང་འགྲུབ་པ་ནོག་གསུངས་ཏེ་ན་ཧ་ལ་ལེ། སྐྱོད་པ་སང་ན་ང་དང་ད་ཏེ་བོ་ཅི་ཞུ་ཟེར་ན་ཏེ་ནེ་ང་དང་ཏེ་དང་མཉམ་པོ་མ་ཚད་ཏེ་ནེ་སྤྱན་རས་གཟིགས་ཡིད་ལ་བསྒོམས་ཏེ་ཏེ་ནེ་ཡི་གེ་དྲུག་མ་ལ་སོགས་པ་ཏེ་དག་བསྒོམས་ཏེ་ནེ་ང་དང་བཏོན་ནའང་སྒྲ་དག་གསལ་གསུམ་གྱི་སྒོ་ནས་ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། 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 ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་སྒྲ་དག་གསལ་གསུམ་གྱི་སྒོ་ནས་འདོན་དགོས་ཤེས་མ་ནེ་ཨོཾ་མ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 ་བན་ཆི་ཆོ་མ་མ་མ་ཟེར་འདོན་ཏེ་ཏེ་འགྲིག་ག་མ་ནོག་ག་ལ། སྒྲ་དག་ད་དགེ་བ་ཞིག་ད་ཡོད་འགྲོ་སེམས་མིན་ན་ཀུན་སློང་ཞིག་ང་ད་ཟུག་ཞིག་ཡོད་པ་ས་ན་ཡིན་ནའང་ད་ཁོ་ངག་གི་ཀ་ནེ་འགྲིག་ཆ་མ་ནོག་ག་ལ། ངག་པོ་སྒྲ་དག་གསལ་གསུམ་མེད་ན་ཏེ་ནེ་རང་ངག་ག་སྐྱོན་ཡོང་ཅེས་དང་ཏེ་ཟུག་ཞིག་ཡོང་སྲིད་ཅེས་ནོག་ག་ལ། ཏེ་ཏན་ཏན་ལ་སྐྱོད་པ་ས་ན་ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། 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 འུ་ཟུག་གི་ལེ་མོ་ཆོས་སུ་འདོན་ཅེས་མ་ནེ་ཏེ་ཏེ་ཁྱོང་ག་ཏེ་ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཏེ་འགྲིག་ག་མ་རུ་ཏེ་ཟུག་ཟེར་ན། སྒྲ་དག་གསལ་གསུམ་སྒོ་ནས་བཏོན་དགོས་ས་ནོག། ཏེ་ནེ་ང་དང་བསྟོད་པ་འཇིག་རྟེན་མགོན་པོ་བཏོན་མ་ཤེས་ན་བཏོན་ཨ་ཟུག་མ་ཉན་ན་མ་ཎི་པདྨེ་ང་དང་བཏོན་ཐུབ་པ་ནོག། བཏོན་ཤེས་ས་ནོག། འོ་ཏེ་མ་ཎི་པདྨེ་སྒྲ་དག་གསལ་གསུམ་སྒོ་ནས་བཏོན་ཏེ་སྤྱན་རས་གཟིགས་ཡིད་ལ་བསྒོམས་ན་ཡིན་ན་ཙོགས་ས་ང་དང་ཕན་ཡོན་ཡོང་ང་ནོག། ཕན་ཡོན་ཙོགས་ནོག་ག་ལ། སྐྱོད་པ་ས་ན། ཏེ་ཙོགས་སུ་ཐུགས་བསམ་མ་ཁུར་ཏེ་ཏེ་ནེ་ང་དང་ཨ་ཟུག་ཙ་ན་ཏེ་ནེ་ང་དང་མི་འདོད་པའི་རྐྱེན་ངན་ཐམས་ཅད་འདོད་པའི་དོན་ཐམས་ཅད་འགྲུབ་ཅེས་དང་ད་ཅི་ཞུ་ཁན་ཙོགས་འཇིག་རྟེན་དང་འཇིག་རྟེན་ལས་འདས་པའི་འདོད་པ་ཀུན་ང་དང་འགྲུབ་ཅེས་ཟེར་ཡ་ཟུག་ཡོད་ཀྱག་ཞུ་དང་ཏེ་བོའང་ཏེ་ནེ་ང་དང་ཙུག་ཡེ་ཞུ་ན་མ་ཎི་པདྨེ་ཧཱུྃ་ཁྱེར་ཏེ་ན་ང་དང་མ་ཎི་ཆོས་ཀྱི་སྙིང་པོ་ཡིན་ཞུ་རོ། བདེན་པའི་ཁོ་རང་ང་དང་མ་ཎི་པདྨེ་ཧཱུྃ་ཟེར་ན་ང་དང་ཡང་ཁ་ཅིག་གི་ཆུང་ཐང་ཙོགས་ཤིག་ཅིག་རུ་མ་ཎི་པདྨེ་ཟེར་མ་ཎི་ཞིག་བཏོན་དང་མ་ཎི་མན་ཆུང་ཟེར་ཡང་ཙོགས་འདུག། མ་ཎི་ཟེར་ན་ང་དང་བདེན་པའི་རང་ཆོས་ཀྱི་སྙིང་པོ་བདེན་པའི་ནོག། ཨོཾ་མ་ཎི་པདྨེ་ཧཱུྃ་ཞུ་ག་ནི་ཚིག་པོ་ཡི་གེ་དྲུག་མ་བ་དོན་དག་པོ་བསམ་བློ་བཏང་ན་མ་ནི་ཉི་མ་ནི་ཉི་མ་བསམ་བློ་བཏང་སེ་མི་ཚར་ཆོད་ཀྱག། ཨོཾ་ཞུ་ཅེས་དང་སྤྱན་རས་གཟིགས་སྐུ་གསུང་ཐུགས་ཀ་ཏེ་ཟུག་ཞུ། ད་ང་དང་ཚིག་མདོར་བསྡུས་ཙོགས་ཤིག་ག་གོ་ལྡེ་མོ་ཞིག་ག་ཞུས་ཙ་ན་སྐུ་མདུན་རྒྱལ་བ་ཡིད་བཞིན་ནོར་བུ་དུས་རྒྱུན་གསུངས་འདུག། ཨོཾ་མ་ཎི་ཞུ་ཅིག་དང་མཉམ་པོ་ནོར་བུ་ཞུ་ནོག། པདྨེ་ཞུ་ཅིག་མེན་ཏོག་པདྨ་ཞུ་ནོག། ཏེ་ནེ་ཧཱུྃ་ཞུ་ན་ནོར་བུ་དང་མེན་ཏོག་པདྨ་ནམ་མཁའ་ནས་སྤྱན་རས་གཟིགས་ཉེ་རང་ང་ཅག་མཆོག་ཡོངས་གྲུབ་སྩོལ་ཟེར། ད་མ་ཎི་ཞུ་ཅིག་དང་ནོར་བུ་ཞུ་ནོག། ནོར་བུ་ཅིའི་དཔེ་ནོག་ཟེར་ན། ཏེ་ནེ་ང་དང་བྱང་ཆུབ་ཀྱི་སེམས་མའི་དཔེ་ནོག་མ་ཎི། ནོར་བུ་ཅི་ཟེར་ན་ནོར་བུ་ལ་ཏེ་ནེ་འདོད་པའི་དོན་ཐམས་ཅད་ང་དང་འགྲུབ་པ་ནོག། ཏེ་སང་སྐྲག་ས་འཇིགས་ས་ལག་ས་ཚ་ཏེ་ནེ་བྱང་ཆུབ་ཀྱི་སེམས་ལ་ཏེ་ནེ་འདོད་པའི་དོན་ཐམས་ཅད་འགྲུབ་པ་ནོག། རང་རྒྱུད་ལ་བྱང་ཆུབ་ཀྱི་སེམས་མེད་ན། འོ་ཏེ་ད་ཏེ་མ་ཎི་ཡི་ཞེས་ནོར་བུ་ཟེར་ཁན་ནོར་བུ་ཟེར་ཁན་པོ་དཔེ་ནོག། ད་དོན་ལ་བྱང་ཆུབ་ཀྱི་སེམས་ལ་བསམ་བློ་བཏང་ཅེ་ན་ཙམ་ཞིག་ང་དང་བྱང་ཆུབ་ཀྱི་སེམས་ལ་བསམ་བློ་བཏང་ཅེས་སུ་ཀྱང་སྙིང་རྗེའི་སྒོ་ཙམ་སྟེ། འོ་ད་ཏེ་ཐུགས་བསམ་སལ་ཅེ་ན་མ་ཎི། པདྨེ་ཞུ་ཁན་བོ་མེན་ཏོག་པདྨ་ནོག། མེན་ཏོག་པདྨ་བོ་ཁྱེར་ཏེ་ན་ཏེ་ནེ་ང་དང་བསོད་ནམས་ཀྱི་ཚོགས་དག་ས་ཏེ་བྱང་ཆུབ་ཀྱི་སེམས་ཏེ་བསོད་ནམས་ཀྱི་ཚོགས་ཡེ་ཤེས་ཀྱི་ཚོགས་ཀྱི་དཔེ་ན་ཀ་བོ་ཁྱེར་ཏེ་ན་སྟོང་པ་ཉིད་རྟོགས་པའི་ཤེས་རབ་ཀྱི་དཔེ་ནོག། མ་ཎི་པདྨེ་ཟེར་ཁན་བོ་མེན་ཏོག་པདྨ་ནོག། མེན་ཏོག་པདྨ་བོ་ཀ་ཟུག་གི་འདམ་ལས་སྐྱེས་ཀྱང་འདམ་གྱིས་མ་གོས་པ་ཞུ་ན་མེན་ཏོག་པདྨ་བོ་ཁྱེར་ཏེ་ན་ཏེ་ནེ་ང་དང་ཀ་ལག་ན་སྐྱེ་ནོག། ཨིན་ན་ཁོ་རང་ཀ་ལག་ཅིག་ཡང་གོ་བ་མ་ནོག། ཏེ་ན་ཙོགས་ས་སྟོང་པ་ཉིད་རྟོགས་པའི་ཤེས་རབ་པོ་འཇིག་རྟེན་པའི་རྒྱུད་ལ་ང་དང་འཁོར་བ་ནས་མ་ཐར་ཁན་ནི་རྒྱུད་ལ་སྟོང་པ་ཉིད་རྟོགས་པའི་ཤེས་རབ་ང་དང་ཡོད་ཀྱག། ཨིན་ནའང་ཏེ་སྟོང་པ་ཉིད་རྟོགས་པའི་ཤེས་རབ་པོ་ཏེ་ནེ་འཇིག་རྟེན་པའི་སྐྱོན་ནི་ ཙ་པིག་ཞིག་ཡང་དགོས་སེ་མི་ཀྱག། དཔེར་ན་མེན་ཏོག་པདྨ་བོ་ཀ་ལག་གི་ནང་སྐྱེ་ནའང་མེན་ཏོག་པདྨ་ཀ་ལག་གི་དགོས་མ་ནོག། དེ་ན་ཙོགས་ཡིན་ནོག་ཞུ་ཅིག་དང་ཡེ་ཤེས་ཀྱི་ཚོགས་ཞུ་ནོག། སྐྱོད་པ་མ་ཎི་པདྨེ་ཞུ་ཅིག་དང་མེན་ཏོག་པདྨ་དཔེ་བོར་ཏེ་དོན་ལ་བྱང་ཆུབ་ང་ཏང་སྟོང་པ་ཉིད་རྟོགས་པའི་ཤེས་རབ་པ་དེ་ནི་ཐུགས་བསམ་སལ་ཅེ་ན་ཙམ་ཞིག་འགོར་རིན་དེ་ནི་ང་ཏང་དེ་ནི་མང་པོ་འགོར་ཆེ་ནོག་པ། སྟོང་པ་ཉིད་རྟོགས་པའི་ཤེས་རབ་བོ་ན་དེ་ནི་ང་ཏང་ཐུགས་བསམ་སལ་ན་སྐྱོད་པ་ཨོཾ་མ་ཎི་པདྨེ་ཧཱུྃ་ཞུ་ཅིག་དང་དེ་ཚིག་པ་བསམ་བློ་རེ་བཏང་ན་བྱང་ཆུབ་ཀྱི་སེམས་དང་སྟོང་པ་ཉིད་རྟོགས་པའི་ཤེས་རབ་ཐབས་ཤེས་ཟུང་འབྲེལ་ལ་ཐོག་ནས་ང་ཏང་ཐུགས་བསམ་སལ་ཏེ་དེ་ཟུག་ཨ་ཟུག་ཡོད་ཀྱང་ནུས་པ་དང་ལྡན་མཁན། དེ་ཙོགས་སེ་དེ་ནི་ཆོས་ཀྱི་སྙིང་པོ་ཞུ་ཅེས་པའང་དེ་བོ་ནོག་དོན་དག་པོ། དེ་ཟུག་ཞིག་ནོག་མ་ནི་དོན་དག་མེད་ར་ལ་ཆོས་ཀྱི་སྙིང་པོ་ཞུས་ཏེ་མ་ནོག་དེ་ནི་ང་། མ་ནི་ཆོས་ཀྱི་སྙིང་པོ་ཡིན་ཟེར་མཁན་པོ་ཁྱོད་ལ་ང་ཏང་མི་ཞིག་གི་ཁ་ཏལ་མཁན་ཅིག་ཞུས་སེ་མ་ནོག། དེ་ནི་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་ནི་ཞུས་སེ་ནོག། དེ་བོ་དོན་དག་དེ་ཟུག་ཞིག་ག་ནི་ཞུ་ནོག། དེ་བོ་ཁྱེད་དེ་ནི་ང་ཏང་མ་ཨིམ་པོར་ཊེན་ཅིག་བདེན་པའི་མན་ངག་མ་ཆེན་མོ་ནོག་བ་ལ། སྐྱོད་པ་ང་ཏང་དེ་ཙོགས་སེ་ཐུགས་བསམ་སལ་ཏེ་མ་ཎི་པདྨེ་འདོན་ཙ་ནེ་ཨོཾ་མ་ཎི་པདྨེ་ཧཱུྃ་ཟེར་ལྡེ་མོ་ཅོས་སེ་སྤྱན་རས་གཟིགས་ཡིད་ལ་བསྒོམས་ཏེ་སྙིང་རྗེའི་རང་གཟུགས་ཞུ་ནོག། དེ་ནི་སངས་རྒྱས་ཐམས་ཅད་ཀྱི་དེ་ནི་སྙིང་རྗེ་གཅིག་ཏུ་བསྡུས་ན་སྤྱན་རས་གཟིགས་ཡིན་ཞུ་ནོག། སྐྱོད་པ་སྙིང་རྗེའི་རང་གཟུགས་ཀ་བོ་སྤྱན་རས་གཟིགས་ལ་གསོལ་བ་བཏབ་སྟེ་མ་ཎི་ཡི་གེ་དྲུག་མ་པ་དུས་དང་རྣམ་པ་ཀུན་ཏུ་འདོན་མཁན་ནི་མི་བོ་རང་བཞིན་ནི་བབ་ཆགས་པོ། ཙ་པིག་ཞིག་མི་བབ་པོ་ཡོང་ཅེས་དང་སྙིང་རྗེའི་ཐོག་ཁ་ཙ་པིག་ག་ཟུག་ཡོང་ཅེས་ཟེར་ན་ཏན་ཏན་ལ་ཁྱད་ཡོད་ཞུ་ནོག། ཅེ་ན་སྤྱན་རས་གཟིགས་ཀྱི་ཐུགས་རྗེ་བྱིན་རླབས་འཇུག་ཅེས་སུ་ཀྱང་ད་ཐུགས་རྗེ་བྱིན་རླབས་ག་ཟུག་འཇུག་ག་ཟུག་ན་ཟུག་ཟེར་ན་དེ་བོ་ང་ཏང་འགྲོགས་འགྲོགས་ཨི་ཟུག་ང་ཏང་ཏན་ཏན་ཅི་ཞིག་མི་སྐྱ་ཁོ་ནུས་པ་དང་དེ་ཟེར་མཁན་པོ་ཏན་ཏན་ལ་ཀྱང་དེ་བོ་ཁྱེད་དེ་ན་རང་སྟོན་ཏེ་རང་ག་ཉམས་མྱོང་ག་ཟུག་ཡོང་ཅེས་ཞིག་ནི་མ་གཏོགས་པ་གཞན་དང་དེ་རེད། དེ་ཙོགས་ལ་ག་ཟུག་ནོག་ཨི་ཟུག་ནོག་ཨ་ཟུག་ནོག་ཟེར་འགྲོགས་འགྲོགས་ཏན་ཏན་ཅི་ཟེར་དེ་ཟུག་ཁྱོད་དེ་མེད་ན་མེད་ཀྱག་ཟེར་དེ་ཟུག་མེད་ཀྱག་གོ་མ་རང་སྟོན། དེ་བོ་ཐུགས་བསམ་སལ། བྱང་ཆུབ་ཀྱི་སེམས་ཟེར་མཁན་དང་དེ་བོ་ན་སློབ་སྦྱོང་ཙ་པིག་མཛད་དེ་ཐུགས་བསམ་སལ་ཏེ་དེ་ནས་མ་ཎི་ཡོན་ཏོ་དེ་སྤྱན་རས་གཟིགས་སྒོམ་དེ་ཟུག་ཅོས་སང་དེ་ནས་ག་ཟུག་ཞིག་ཡོང་རག་དེ་ནས་ཧ་གོ་ཆེན་བ། དེ་མ་ནི་དེ་མ་ནི་ཅང་གང་མ་འདོན་དེ་བ་ཡིད་ཆེས་སང་མེད་དེ་བ་དད་པའང་མེད་དེ་བའི་ཀ་མོས་པའང་མེད་ཅང་གང་མེད་ག་ཟུག་ཡོད་ནོག་ཅི་བག་བག་ཟེར་ནོག་སེམས་པའི་ལག་མ་ཅོས་པ་དེ་ནོག་བག་གི་ཅང་མ་ནོག་པ་ཟེར་ན་དེ་བོ་ཨ་ཟུག་རང་ཨ་ཟུག་མེད་པའི་རྟགས་ནོག་ལ། དེ་བོ་རང་ཉམས་མྱོང་བསགས་ཏེ་དེ་ནས་ཨ་ཟུག་ཅོ་ས་ནོག། སྐྱོད་པ་ཨུ་ཟུག་ཞིག་ཡིན་ད་དེ། མང་པོ་སྐྱོད་ད་དེ་རིང་མཇུག་མེ་བཞག་པོ་ཡིན། ཚང་མ་ལ་ཐུགས་རྗེ་ཆེ། དེ་ནས་ང་ཏང་དགེ་སློང་མ་དཔལ་མོའི་རྣམ་ཐར་དང་དེ་ནས་ང་ཏང་ཁོང་རྩོམ་པ་མཛད་མཁན་ནི་པོ་བསྟོད་པོ་ཁྱེད་དེ་ན་དེ་ནས་ང་ཏང་ཚར་ཏེ་ཡིན་ནོག། དེ་ནས་དག་ས་ཡི་པོ་བསྟོད་དེ་ཕན་ཡོན་པོའང་དེ་ནས་དགེ་སློང་མ་དཔལ་མོའི་དེ་ནས་རྩོམ་པ་མཛད་དེ་ན་མ་ཚད་དགེ་སློང་མ་དཔལ་མོའི་ཕན་ཡོན་ཨི་ཟུག་ཡོད་ཀྱག་ར་ཞུ་མཁན་པོ་ཁྱེད་དེ་ན་སྤྱན་རས་གཟིགས་ཁོ་རང་ཞལ་མཇལ་གནང་སྟེ་ན་ཞུས་སེ་དེ་ནས་ང་ཏང་ཕན་ཡོན་ནི་ཡི་འགྲེལ་པ་འོ་ནས་ན་མཁས་པའི་དབང་པོ་བླ་མ་འོ་ནས་ཨུ་ཟུག་གསུངས་ཏེ་འདུག། ཡི་ཕན་ཡོན་པོ་ཨི་ཟུག་ཡོད་ནོག་ཡོད་ཀྱག་ཟེར་མཁན་པོ་དགེ་སློང་མ་དཔལ་མོ་ཁོ་རང་ཞུས་བཏང་མཁན་ཅིག་པོ་མ་ནོག། ཁོ་རང་དེ་བོ་ཕན་ཡོན་པོ་ཞུ་བ་ནང་བཞིན་སྤྱན་རས་གཟིགས་ཐུགས་རྗེ་ཆེན་པོ་ཁོང་རང་ཁས་ལེན་མཛད་དེ་ན་ཞུ་རུ་དེ་ནས་དགེ་སློང་མ་དཔལ་མོ་སྤྱན་རས་གཟིགས་དངོས་སུ་མཇལ་ཏེ་དེ་ནས་ཡི་བསྟོད་པ་ཕུལ་ཏེ་ཨི་ཟུག་མཛད་དེ་དང་དེ་ནས་ཨི་ཙོགས་སེ་ཕན་ཡོན་ཡོད་ཞུ་མཁན་པོ་སྤྱན་རས་གཟིགས་ཁོ་རང་འོ་ད་ཕན་ཡོན་ཡོད་ཨི་ཙོགས་ཕན་ཡོན་ཞུ་བ་ནོག་གསུང་མཁན་ནི་ཞལ་མཇལ་མཛད་དེ་ན་གསུངས་ཏེ་དེ་ནས་ང་ཏང་འོ་ད་འུ་ཟུག་ཕྱག་དཔེ་ནས་ན་འུ་ཟུག་ཞུས་སེ་ཡོང་འདུག། དེ་ནས་ཚང་མ་ལ་ཐུགས་རྗེ་ཆེ། ཆད་པ་ལྷག་པ་ནོར་བ་འཁྲུལ་བ་ཏན་ཏན་ལ་སོང་སྟེ་དེ་ཡོང་ན་དེ་ནས་བཤགས་པ་སལ་ཞུ་ཅན་ཚང་མ་ལ་ཐུགས་རྗེ་ཆེ་ཇུ་ལེ།